ເວົ້າຄືຜີບ້າຢູ່ຈັ່ງຊີ້ລະຈ້າ ຢ່າຊາຂ້ອຍເດີ ຜູ້ໃດກໍໄດ້. ໂອ້ຍ ບໍ່ຄິດວ່າເຈົ້າຂອງຊິມາເຖິງຈຸດນີ້ເນາະ. ແຕ່ກີ້ເຮັດການເຮັດງານຢູ່ບໍ່ຢູ່ ກໍຊີວິດກໍພິກຜັນມາໄດ້ສາມີຊາວຕ່າງຊາດ ຢູ່ບໍ່ຢູ່ກໍໄດ້ລາອອກມາຢູ່ນຳເຂົາ. ກໍບໍ່ໄດ້ຄິດໄດ້ຝັນວ່າເຈົ້າຂອງຊິມາປານນີ້ດອກຈ້າ. ແຕ່ວ່າ ຖາມວ່າມີຄວາມສຸກບໍ່ ມັນສຸກຄົນລະແບບເນາະ. ຂ້ອຍເຮັດງານຂ້ອຍກໍມີຄວາມສຸກຢູ່ເດ້ ບໍ່ໄດ້ແຍ່ເນາະ. ເຮົາມີເງິນເດືອນ ມີລາຍໄດ້ເປັນຂອງເຈົ້າຂອງ ການໃຊ້ຈ່າຍ ການຫຍັງຕ່າງໆ ມັນກະເປັນອິດສະຫຼະໃນການໃຊ້ເງິນເນາະ ເພາະວ່າເຮົາຫາເອງແມ່ນບໍ່ລະ? ແຕ່ວ່າອັນນີ້ມາຢູ່ນຳເຂົາແລ້ວ ເຮົາບໍ່ໄດ້ເຮັດການເຮັດງານ ຄວາມອິດສະຫຼະໃນການໃຊ້ເງິນມັນກະບໍ່ມີຈ້ະ ບໍ່ມີ. ຖາມວ່າເພິ່ນໃຫ້ບໍ່ ເພິ່ນດູແລບໍ່ ເພິ່ນກະດູແລດີຢູ່ຈ້ະ ອາຫານການກິນດູແລດີ ບໍ່ໄດ້ຂາດຕົກບົກຜ່ອງດອກ. ເລື່ອງອາຫານອີສານ ອາຫານໄທນີ້ຂ້ອຍກິນຊຸມື້ຈ້ະ ບໍ່ມີກະສັ່ງມາຈາກທາງຮ້ານເອເຊຍໃນ